ଢୁସି ଦେଲା ହୋ। ନାଇଁ ଢୁସି ଆଜ୍ଞା। କେନ୍ତା କଲ ଏଇଟା? ଢୁସି, ଢୁସି, ଢୁସି ହେଇଗଲା, ଢୁସି ହେଇଗଲା। ହେଇ ବା, ପେନ୍, ପେନ୍, ପେନ୍ ଟିକେ ଆନ, ପେନ୍ ଟିକେ ଆନ। ଢୁସି ଦେନି? ନି ଢୁସି ଆଜ୍ଞା। ନି ଢୁସି, ଢୁସି। କ୍ରିକେଟ୍ ଖେଲି ଯାଇଥିଲୁ, ଜାନଲ। କେନ୍‌କେ ଯାଇଥିଲୁ? ଏନ୍‌କେ। ହେଁ? ଯାଇଥିଲୁ, ଲଛିମାଲ। ଲଛିମାଲ ଯାଇଥିଲୁ? ହୁଁ। ଆଜି ସନ୍ଧ୍ୟାରେ ମାଛି ମାନଙ୍କର ମିଟିଂ ହେବା ବୋଲି ଲାଗୁଛି। ମତେ ଡକରା ଦେଇଥିଲେ କି ଆଜି। ହଁ, ଭାଇ, ମହୁଲ ଗଛର ଡାଲ ପତର ବସିବ। ହଁ, ଗୋଟେ କଥା ଶୁଣିନିଅ, ବିହାଘର ଅବା ହେଲା, ଅବା ହେଲା ନାଇଁ ହେବ, ନାହେଲେ ଶିକାର ପିସ୍ ତମର ଭାଗ୍ୟରେ ନାହିଁ। ସେ କଥା ଆମକେ ଜଣା, ତମେ ଜାନବ କାଣା? ହଁ, ଏ କଥା ମନେ ରଖିଥିବ। ଆଉ ଗୋଟେ କାଣା କହୁଛନ୍, ନରେନ୍ଦ୍ର ମୋଦି ଘର ବିହା, ଆଜି ମାରି ଅଛେ ଟିହା, କିଏ କହବା ରେ ବୁଆ? ଓହୋ ହୋ ହୋ ହୋ। ଖାଲି ବିହା ତ ବିହା ବୋ, ମହା ମୁସ୍କିଲ ବିହା ଏ। ଓହୋ। ଦଶରା ମାସ ବେଲେ ଡାଲଖାଇ ଟେ ଗାଇ ଲାଗବା। ଡାଲଖାଇ ରେ, ଡାଲଖାଇ ରେ, ଆସୁଛେ ଦଶରା, ପାଚିବା ଆମ, ଆମ୍ ପାଚବା? ହେଁ? ଆମ୍ ପାଚବା? ପୁଆ, ପୁଆ। ମାନେ, ଅନାବୁବାର ଗାନା ହେବା। ଦଶରା ମାସର ଦଶରା ଦେଖା ପଞ୍ଚମୀ ତିଥି। ପଞ୍ଚମୀ ତିଥି ନା କାବ? ହଁ? ଓହୋ। ଇଏ ମା, ଇଏ ବୁଆ, ଇଏ ବବା କକା ଗୋ, ବବା ଗୋ ବଡ଼ି ଗୋ, ବବା ଗୋ ବଡ଼ି ଗୋ। ଇଏ ମା, ଇଏ ବୁଆ, ଇଏ ବବା କକା ଗୋ, ବବା ଗୋ ବଡ଼ି ଗୋ। ଏ, ଛାଡ଼ ବୋ, ଗାନା ଆଜକାଲି ଗାନା ଲୋ। ମଣ୍ଟୁ ଛୁରିଆ ଫେଲ୍ ମାରିନେବା, ଏନ୍ତା ଗାନା ଗାଏସି ମୁଇଁ, ବୁଝଲ? ହଁ, ତମେ କାଣା ଜାନବ? ଏକ ଗଲା ଶିକାର କରି, ଦୁଇ ଥିଲା ତାର ସାଙ୍ଗେ। ଗଲା ବୁଧବାର ଦିନ କାଣା ହେଇଛେ ଜାନଛ? ମୋର୍ ବୁଆ ରଖି ବସଲା ମାଇପଟେ ମାରି ନେଇଛେ, ଭାଇରେ, ହାଡ଼ ଚାବି ନାଇଁ ହଉଥେ କି ଛାଲ ବି ଚାବି ନାଇଁ ହଉଥେ। ବାକି ଝୋଲ ଟିକେ ଯେନ୍ ତିଆର ଲାଗୁଥେ, ଆଃ, ନାଇଁ କହନ ବୁଆ। ଓ, ତାର ଝୋଲ, ଦେଶୀ କୁକୁରା ଝୋଲ, ତାର ବିଲକୁଲ ନାଇଁ ନ ମୋଲ ବୋଲଛେ। ହଁ। ଆଜକାଲିର ପ୍ୟାର ମହବ୍ବତ ପୁରା ନାକେ କାନେ ଠିକଲି ଯାଉଛେ। ଯେନ୍ ପିଲା ଟୁକୁଲ କେ ଦେଖବୁ କାନେ ମୁହୁଁ ବେଲ ଲାଗିଛେ ନ, କାହାର ପାଖେ ସମୟ ହିଁ ନାଇଁ ନ ଘରେ ରାନ୍ଧବାର୍ ବାଢ଼ବାର୍ ଲାଗି, କିମ୍ବା କାହାର ପାଖେ କିଛି ଉପରେ କାମ କବାର୍ ବି କିଛି ନାଇଁ ନ। ମହା ମୁସ୍କିଲ କରି ପକଉଛନ୍ ଆଜକାଲି ଟୁକେଲ ମାନେ ପରେ ବୋ। ତାଙ୍କର ମା ବାପା ଖରାପ ହେ ପରେ। ଆଜ୍ଞା, ଲଛିମାଲ କେନ୍ ଆଡ଼େ ରାସ୍ତା ଅଛି? ହାଁ? ଲଛିମାଲ କେ ଯିବ। ହେ ବୁଆ, ମୋର୍ ସନ୍ଧିକା ରେ। ବନେ କଲ ସନ୍ଧି ଆଲ ଯେ, ଆଉ ସବୁ ଘରେ ସବୁ ଭଲ ଅଛନ୍ ତ ସନ୍ଧି? ପାଗଲଟା ରେ, କାହାକେ ସନ୍ଧି ବୋଲଛୁ ତୁଇ? ଇ ବୁଆ। ତମେ ଆଲ ଯେ ସନ୍ଧି, ମୋର୍ ମନକେ ବଡ଼ା ଖୁସି ଲାଗଲା। ତମର ଆମର ଖୁସି କେ ମହାପ୍ରଭୁ ଏତ୍କି ଖୁସି ଯେ, ଏତ୍କି ଖୁସି ଯେ କିନି, ପୁରା ଖୁସି କରି ନେବାର ବେଲନି। ଫସି ଗନି କି ବୁଆ? ଫସି ଯିବ। କାଏଁ ଫସି ଗନି? ପଚରେ ପଚରେ ଗନି। ମହାପ୍ରଭୁ ଆସ, କିବା, କାଏଁ ହଉଛ? ମୁଇଁ ପଚରେ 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 ଦେନି, ଫସି ଗନି ରେ ବୁଆ, ଏଟା କେ ପାଗଲ ପୁଲା ଆଜ୍ଞା ରେ। ଆଜ୍ଞା, ପାଗଲ ଆଜ୍ଞା ହୋ। ହେନ୍ତା କେନ୍ତା ହଉଛ ମହାପ୍ରଭୁ? ଡାକ୍ତର ବାବୁ, ଡାକ୍ତର ବାବୁ, ମୋର୍ ଘରକେ ଜଲଦି ଚାଲ, ଜଲଦି ଚାଲ, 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 ଡାକ୍ତର ବାବୁ, ଚାଲ, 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 ଜଲଦି ଚାଲ, ଡାକ୍ତର ବାବୁ, ମୋର୍ ପାଇଁ ଅସୁବିଧା ହେବ, ବଚାଅ। ଜଲଦି ଚାଲ, ଡାକ୍ତର ବାବୁ, କାହିଁ ପଲେଇଛ, ଡାକ୍ତର ବାବୁ? କାହିଁ ଭାଗି ଗଲ ଡାକ୍ତର ବାବୁ? ମୋର୍ ମାଇକିନା ଦିହେ ବହୁତ ଅସୁବିଧା ଅଛେ, ଯେନ୍ତା କଲେ ଗଲେ ବେଚ ଆକ୍ଚୁଆଲି। କେନ୍ତା ହେଲା ଯେ ମାସ 6-7 ହେଲାନ, ପେଟ୍ ଟିକେ ଟିକେ କରି, ଟିକେ ଟିକେ କରି ଫୁଲି ଆସୁଛେ, ତମେ ଜଲଦି ଚାଲ, ପଲେଇ ଗଲ ଡାକ୍ତର ବାବୁ। ହେଇ ହେଇ ରାଇନା, ହେଇ ହେଇ ରାଇନା, ଏ ବର୍ଷର ସୁପରହିଟ୍ ନାଟକ ଭାସିଲା ପଥର ବୁଡ଼ିଲା ସୋଲ। ବାବୁ। ଏ ବାବୁ, ଏ ବାବୁ, ମୁଇଁ ତୋର ଅଜା ରେ ବାବୁ, ଚିହ୍ନି ପାରୁଛୁ କି ନି ରେ ବା? ଏ ତୋର ମା ବୁଆକେ କହେବୁ। କାଣା କହୁଛ? ଏ, ଶୁଣୁଛୁ କି ତୋର ମା ବୁଆକେ କହେବୁ ରେ। କାଣା କହୁଛ ତମେ? କାହାକେ କହୁଛ? ତୋର ମା ବୁଆକେ କହେବୁ। ମୋର ମା ବୁଆକେ କେନ୍ତା? ମସଲା ମାଇପଟେ ରଖିଥିବେ ରେ ବାବୁ, ମୋର୍ ଲାଗି। କାଣା କହୁଛ ତମେ? ତୁଇ ତ ଜାନୁଛୁ ରେ ବା। ହଁ। ତୁଇ ତ ଜାନୁଛୁ। ଏ, କହେବୁ, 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 ଏ, କହେବୁ ରେ। ତୋର ମାକେ କହେବୁ। ନାଇଁ, ନାଇଁ, ନାଇଁ। ଏ, ରଖି ମସଲା ମାଇପଟେ ରଖିଥିବେ ରେ। ତମେ କାଣା କହୁଛ? ମୁଇଁ ତ ଜାନିଛୁ, ପାଗଲଟା କାରେ? ତୁଇ ତ ଜାନିଛୁ। ପାଗଲଟା କାରେ? ତୁଇ ତ ଜାନିଛୁ। ଏ ବାବୁ, ଏ ବାବୁ, ଏ ବାବୁ, ଏ ନାତି। କାହିଁ ଯାଉଛୁ ରେ ରାତି ମୋର୍ ରଜାର ହାତୀ? ହେ, ପାଗଲ। ମୁଇଁ କାଣା ପାଗଲ? ମୁଇଁ କାଣା ପାଗଲ ଭାବୁଛ? ମୁଇଁ କାଣା ପାଗଲ ଏ? ହାଁ? ପାଗଲ ଏ ମୁଇଁ? ପାଗଲ କାଣା ତମେ ପାଗଲ? ତମର ବୁଆ ପାଗଲ, ତମର ବୁଆ କକା ପୁରା 1400 ଉପରେ ପାଗଲ। ପାଗଲ, ପାଗଲ କଥା ନା କହବ ମତେ। ତ ପାଗଲ ହେଲେ ବୋଲିକରି ଉଡ଼ାଜାହାଜ ବନାଲେ, ହେଲିକପ୍ଟର ବନାଲେ, ବିମାନ ବନାଲେ। ପାଗଲର କଥା ନା କହବ। ସବେ ପାଗଲ, ତମର ବୁଆ କକା ସାତ ଅଜା 14 ପୁରୁଷ ତକ ପାଗଲ। ପାଗଲ ବୋଲଛନ୍ ମତେ। କାଣା ଭାବୁଛ, ପାଗଲ ବୋଲଛ ମତେ? ପାଗଲର କଥା ନା କହବ, ହେଲା? ପାଗଲ ନା କହବ ମତେ, ହାଁ?